ဒီနေ့ဒီမှာတရားဟောဖို့အကွက်ကတစ်မျိုးဒါပေမဲ့ဟိုဒီလက်ကရှိရတဲ့နေရာတော့ဘာရဘောကြုံပါတံဝတ်ဓာတိကသူသကမာကြီးအကြောင်းဘာဝေကလည်းအဲ့ဒီဟောတာကိုအပန်ဖန်းတော့အဲ့ဒီဥစားပြီးတဲ့အခါကျတော့မှဘယ်ဟာဘယ်ဟာဆွေးဖို့လိုနေမလို့အပန်မရအပန်မရတော့အဲ့ဒါကိုစောက်ညော်ပြီးတော့ဒီဟာအပန်ကူးပြီးတော့ယူသွားမယ်ဘူဝေကဆရာကြီးဦးကျော်ဆရာကရေတုဝနာဖြစ်ပြီဒီဟာမရရင်တော့မဖြစ်ပါဘူးဆရာဒီနေ့တော့ဟောပေးပါဆိုပြီးတော့ဒီဆက်ကြည့်သူ့ဟာသူပြန်လာပြီးတော့အဲ့ဒါဒီနေ့ဟောခဲ့အဲ့ဒီအကြောင်းပေါ့တနေ့ကဟောမှာဟောတဲ့ဝတ္ထုအဲ့တော့ဒီအကြောင်းအရာမှာသဟာကမပိစေဝါစာအနတ္ထပရသဟိတဧကံအခပရသေယောယံသုတ်တော်ဥပသမတိဆိုတဲ့ဓမ္မပရရက်ခေါပြောဟောတဲ့ဂါထာအကြောင်းကြည့်ပြီးတော့အဲ့ဒီတရားကိုချအဓိပ္ပာယ်ကသဟာကမပိစေဝါစာအနတ္ထပရသဟိမိမိရဲ့သံဃာလွတ်ကြောင်းမက်ဖို့ရကြောင်းနဲ့မဆက်တဲ့ငါးလုံးပေါင်းတစ်ထောင်ပြောနေဆိုနေနာကြားနေရပြီမဲ့ဘာမှမပြတ်ဘူးအကျိုးမရှိဘူးတဲ့ဧကံအဋ္ဌပရသေယောတရားတစ်ပုဒ်စကားတစ်လုံးတဝက်ပြဖြစ်ပြီမဲ့ရံောက်တော့အဲ့ဒီတရားကိုနားရကြားရနှလုံးသွင်းရလို့ရှိတယ်။ဥပသမတိခိလေသာမင်းငိမ့်မယ်။ခိလေသာအပူအလောင်းကသက်သာသွားမယ်ဆိုရင်ဧကာအဋ္ဌပဋ္ဌအဲ့ဒီတရားတစ်လုံးသေရောမိမိတို့ညက်တယ်။ဦးနေ။ဟုတ်ကဲ့လား။ဟုတ်ပါရဲ့။မိမိတို့အကျိုးရှိဖို့ဆရာပြန်တဲ့အခါမှာအကျိုးရှိရရှိကြောင်းတစ်လုံးသောစကားကိုအဖို့တန်လိုက်ပါ။ဟုတ်ပါရဲ့။အကျိုးမရှိပါဘူးဆိုစကားလုံးတစ်ထောင်ပြောနေတယ်ပဲနားကြီးရုံပဲရှိဟုတ်လားအဲ့ဒီဥစ္စာအကြောင်းကြည့်ပြီးတော့ဟောတာပါဗျာညောဝိပဿနာအလုပ်ဟာမြတ်စွာဘုရားရည်ညွှန်းချက်အတိုင်းစကားလုံးတစ်ထောင်တရားပုံပေါင်းတစ်ထောင်ဟောနေဘူးနားကြားနေဘူးမဟုတ်ပါဘူးမိမိခန္ဓာရဲ့သဘာဝဆိုတစ်ခုပဲရှိခန္ဓာသဘာဝကိုသိလောက်တဲ့အဘိဓမ္မာပြီးတဲ့တရားတစ်လုံးမိမိတို့သံဃာပြတ်ပြီ။ဟုတ်လား။ဟုတ်ပါရဲ့။ဒါကြောင့်ဒီတရားမျိုးဟောတတ်တဲ့ပုဂ္ဂိုလ်ရှိတတ်တယ်နေရာမှာလည်းပဲအကျိုးရှိပုံကိုမြတ်စွာဘုရားမဟာဝက်ကပြောတယ်။ရှင်အနန္ဒာကိုမြတ်စွာဘုရားမေးတယ်။အာနန္ဒာတဲ့။မိမိအကျိုးရှိရာရှိကြောင်းတရားကိုညွှန်ပြတယ်။ကလျာဏမိတ်တာဆိုတော့မိတ်ဆွေကောင်းတယောက်ရှိကမိတယ်ဘာလို့အကျိုးရှိလဲ။ဘုရားမေးတော့ရှင်အနန္ဒာကသူ့အသိနဲ့နိုင်ချင်ပြီးတော့ရှောက်လိုက်တယ်။ဘာသာပြတ်ကိုတဝက်လောက်တော့အကျိုးရှိသွားပါလား။ယေရှုရှိပါတယ်။ဥပဒ္ဒဆုံးဆိုအဲ့ဒီဟုတ်ပါဟော။ဟုတ်ပါရဲ့။တဝက်လောက်အကျိုးရှိပါတယ်။ရက်ဆော့ဖျားပြောတယ်။မဟာဝဆာအာနန္ဒာအာနန္ဒာမင်းဒီလိုမပြောနဲ့။မဟာဝဆာအာနန္ဒာအာနန္ဒာမင်းဒီလိုမဆိုနဲ့။ရက်ဆော့ဖျားနှစ်ကြိမ်တိုင်တိုင်အာမေခြင်းနဲ့စားနေဟုတ်ဟုတ်နောက်တော့ဤသိမျိုးဟာဘလောက်လိုအပ်ကြလဲဆိုရဲနဲ့အာနန္ဒာမေနတ်လာသာရိပုတ္တရာကိုမေးမယ်ဆိုရင်ရှင်သာရိပုတ္တရာခေါ်ခိုင်းရှင်သာရိပုတ္တရာရောက်လာတဲ့အခါကျတော့ဘုရားရှင်အာနန္ဒာရှေ့မှာမေးသာရိပုတ္တရာမိမိရဲ့သံဃာလွတ်ကြောင်းအလုပ်ရအောင်ဒီလွတ်ကြောင်းညွန်ပြတ်တတ်တယ်မိတ်ကောင်းဆူကောင်းမိဝဲဆီကဲ့ရရဘလောက်အကျိုးရှိလဲမေးဒီလိုရှင်သာရိပုတ္တရာစဉ်းစားစဉ်းစားပြီးတော့ရှောက်တယ်။သံဃာကအားလုံးလွတ်မြောက်တယ်အကျိုးရှိပါလားခင်ဗျာ။အားလုံးပြီးဟုတ်လားဟုတ်ပါရဲ့။မိကောင်းဆွေကောင်းပြီးကိုရရယ်အလုံးစုံသိစပ်ပြီးပါတယ်။ဒီလိုမှမြတ်စွာဘုရားသာရုသာရုသာရုသာရိပုတ္တရာသာရိပုတ္တရာကောင်းတယ်မှန်တယ်။အာနန္ဒာဓာတိတိုင်းဒီလိုရှင်အနန္ဒာအနေနဲ့လည်းသူ့အတွက်တဝက်တစ်ပြည့်အကျိုးရှိတယ်ဆိုလည်းမှန်တယ်။သူ့အနေနဲ့ကတော့ရသော်ဘုရားတိဟူသောကလျာဏမိတ်တာ
စိတ်ကရရတဲ့သူရှင်အနန္ဒာမှာအပယ်လေးပါးတကားပိတ်ပြီးတော့နိဗ္ဗာန်ကိုကျင့်စီရောက်မဲ့ဒီအသိမှပြုတ်တယ်ကျင့်စီတဲ့ပုဂ္ဂိုလ်ဖြစ်သွားတယ်ဟုတ်လားရှင်အနန္ဒာသောတာပန်တော့ဖြစ်တယ်ဒါတော့သူရတဲ့သောတာပတ္တိမဲ့ကိုကြည့်ပြီးတော့ဒါတဝတ်တစ်ပြက်လောက်တော့အကျိုးရှိပါတယ်ဖရာလူဒီအကျိုးမြင်ပြီးသူလျှောက်တယ်ဟုတ်ပါဘူးရှင်သာရိပုတ္တရာလည်းသူရတဲ့အကျိုးကိုကြည့်ပြီးတော့အလုံးစုံသံဃာကိစ္စပြီးတယ်ဖြစ်ပြီးရပါတယ်ဖရာလူလျှောက်တာလည်းပဲဒါမှန်တာပဲဒါကြောင့်မဟာဝက္ခဘာသာယုတ်ပါလက်ကုတ်ပွဲပြီးတော့ရှင်အနန္ဒာကိုမေးတဲ့ပိုင်းမှာဥပတ္တသုံးရှင်သာရိပုတ္တရာကိုမေးတဲ့ဆုံးပြန်သမတ္တသုံးဆိုပြီးတော့ပြနော်ဟုတ်ပါဘူးအဲ့လိုပြဘာဖြစ်လဲဆိုတော့တရားလို့အားထုတ်တဲ့ပုဂ္ဂိုလ်မိမိကကလျာဏမိတ်္တာဆိုတဲ့သံဃာလွတ်ကြောက်တဲ့ကိုညွန်ပြတတ်တဲ့ပုဂ္ဂိုလ်များမိဝဲစီကလည်းအဲ့ဒီပုဂ္ဂိုလ်ကညွန်ပြတဲ့တရားစကားကိုကြားနာလိုက်ရရင်မိမိရဲ့ဉာဏ်အားလေကခန္ဓာမှာသိပြီးတော့ပွားရင်အဲ့ဒီသံဃာမှာဒီပဋိဌာဆိုတဲ့တရားမိရာအဘာဒဆိုတဲ့သက်လာရအဲ့ဒီကစပြီးတော့လွတ်မြောက်တဲ့ဒီဖြစ်ပွားအကျိုးရှိတာကြီးပဲဟုတ်လားအကျိုးရှိတာကြီးနောက်ကျတော့အဘိဓမ္မာဝိဘင်းတက္ကရာမှာဧဝံသင်္ခါရေသံလက်ခေတဝါဒီလိုရုပ်နာနပါသင်္ခါရတရားတို့ကိုမှတ်ယူသိတ္တသပ္ပနာဘိက္ခုနောအဲ့ဒီအသိမှာသိပြီးတော့ငြင်းငြင်းသက်သက်ခန္ဓာသဘောသိပြီးတော့နေတဲ့ပုဂ္ဂိုလ်ဟာဓမ္မပလကသာသနေအာရုံစေဝါနဲ့ပြည့်စုံတော်မူသောမြတ်စွာဘုရားသာသနာတော်၌မူလဩတိန်လာအမြင့်တွင်ဟောသည်မိမိရဲ့ခန္ဓာသဘောဝလိလာကြည့်ရှုပြီးတော့သိနေမြင်နေရဲ့အဲ့ဒီအချိန်ဟာအဲ့ဒီသိတဲ့မြင်တဲ့ပုဂ္ဂိုလ်ဟာသာသနာမှာအမြင့်တွင်ဟုတ်လားမူလဩတိန်လာအမြင့်တွင်ဒီဟောသည်အမြင့်တွင်ဒါဖြင့်ဒီလိုခန္ဓာရဲ့သဘောဝကိုတော့မသိရဲ့သာသနာအမြင့်တွင်တဲ့ပုဂ္ဂိုလ်ကိုဆိုနိုင်မှာမလားဆိုနိုင်ပါဘူးရက်ကရက်သာသနာကိုကြည့်ပါအနတ္တမှာစပြီးတော့အနတ္တမှာဆုံးလက်သာမှန်နော်ဟုတ်ပါဘူးရက်ကရက်သာသနာသည်အနတ္တမှာသာသနာအစသည်အနတ္တသာသနာဆုံးသည်အနတ္တအနတ္တနဲ့စပြီးအနတ္တဆုံးဒီအနတ္တစပြီးအနတ္တဆုံးသွားတဲ့သာသနာဟာဘာလဲလို့ဆိုရင်လောကသဘာဝကိုသိတဲ့သာသနာသဘာဝကအနတ္တသဘာဝကုံဆုံးခြင်းကအနတ္တဟုတ်လားအဲ့ဒါကိုပြောပြဒီတော့သဘာဝကိုလေ့လာပြီးတော့သဘာဝသိအောင်လုပ်တဲ့အနတ္တသာသနာအဲ့ဒီအနတ္တသာသနာမှာမိမိတို့ဟာယုံနာဓမ္မသင်္ခါရတွေသဘောတရားကိုသဘောတရားတိုင်းသိနေရင်အဲ့ဒီပုဂ္ဂိုလ်ကသာသနာမြင့်တွယ်တယ်ဆိုတော့ဒီခန္ဓာရဲ့ပင်ကိုသဘောတရားမှမသိရင်သာသနာတော်တွယ်သာသနာအမြင့်တွယ်တဲ့ပုဂ္ဂိုလ်ခေါ်နိုင်ပါ့မလားခေါ်နိုင်ပါဘူးဒီလိုသာသနာတော်မရောက်ဘူးဆိုတဲ့အတိတ်ကိုဖြစ်တယ်ဟုတ်ပါတယ်ဒါကြောင့်မြတ်စွာဘုရားသာသနာဟာဒီသင်္ခါရကိုသိမှအနတ္တကိုသိတယ်ဒီသင်္ခါရဆုံးသွားမှအနတ္တကုန်တယ်ဒါကိုပြောပြတာဒါတော့အနတ္တသာသနာသဘောပေါက်အောင်မိမိတို့ရဲ့အနတ္တဖြစ်တဲ့ခန္ဓာသင်္ခါရဆိုတဲ့သဘောဝတရားကိုသိပါမြင်ပါသိဖို့မြင်ဖို့မြတ်စွာဘုရားသတိပြန်လေးပါဒီထက်မှာတရားတွေအစုအဝါပြဆိုရဲကာလုပ္ပသနာမှာ14မျိုးဝေဒနာလုပ္ပသနာ6မျိုးသိဒ္ဓဥပဒနာ76မျိုးဓမ္မဥပဒနာ5မျိုးအမျိုးပေါင်းများကြီးပဲဟုတ်လားဟုတ်ပါဘူးအဲ့ဒါဟာသဘာဝကိုကျွန်းလာကြီးပဲအနတ္တကိုသိဖို့ကြီးတယ်ဟုတ်ပါဟုတ်ပါဘူးသို့တော့ကြမ်းလျှောက်ရင်မဆုံးကြမ်းပေါက်ရင်တလုံးဆောင်တယ်မိမိတို့ဘယ်လိုပဲတရားစုွက်တည်များများအသိတလုံးပေါက်သွားရင်အသိတလုံးအရှိဆုံးအဆုံးလိုက်ပါလားဆိုရတာဟုတ်လားဟုတ်ပါဘူးအသိတလုံးပဲတလုံးပဲလို့အဲ့ဒီတလုံးကိုမိမိရရသိအောင်တော့လေ့ကျင့်တဲ့အလုပ်ကိုလုပ်တာပုပ္ပိပါဏဥသုပ္ပိပါဏညာယပရိပါဏပါမိစိတ်ပရိပါဏလို့ခေါ်တဲ့လေ့ကျင့်ရတဲ့ပရိပါဏဟုတ်လားဒါတော့မြတ်စွာဘုရားသာသနာတော်မှာမိမိတို့ကတရားတွေအားထုတ်ပါမယ်တရားတွေသာသနာဥပ္ပါလွတ်အောင်အားထုတ်တော့မယ်ဆိုတော့ကာနုပါဒနာနည်းတွေနဲ့ level လိုက်ပြီးတော့လေ့လာတာပဲဝေဒနာဥပဒနာဤလည်းပဲရှားပူပြီးတော့လေ့လာလိုက်တာပဲစိတ်ဓာတ်ဥပဒနာဤလည်းရှားပူလိုက်တာပဲဓမ္မဥပဒနာဤလည်းပဲလေ့လာလိုက်တာအဲ့လိုလေ့လာလို့လေ့လာမှုကြီးကျင်းပြန့်သွားရဲ့လုပ်ငန်းလုပ်ွက်တကယ်ချမှာဥစ္စာပေါ်မလာရဲ့ငပိုင်းများအဲဟုန်ဖြစ်တယ်
是了，把他骂走，没没事，累下没，把娃娃这样，而且没必要累了那个，累了给他找，干呀，可能没有好的，我说违反你，哦，你是娃娃自己管啦，为了国民好的，我说违反你，哦，你是娃娃自己管啦，谁家还想没有好的，我说我累了，你是娃娃自己管的，怎么哪没有好的看我，好的怎么这样，我累了。我们这边，你是娃娃自己好玩了。他自己玩，一干那也没准备过。没没有自己来嘛，我这兄弟说老师有多你的，一干那没。好吧。他都这样拿来，我说好嘛，证明。啊，我干了证明。啊，我弄个证明出来。啊，牛牛的骗你是一干那没，不会侮辱吧。好吧。那娃娃那叫他不来我说，一干那没，好了。那把不对。啊，老师说，我拿木皮，我拿木塞。我那木了站五个培养路，阿伟是讲没做阿个麻烦的看了，别说培养的，别说培养的好多了是不是？那帮牛多牛变多了是不是？别说培养的，别说培养的，那些阿成多了是不是？是吧？别说培养品种目标低，那阿成的这样就罢了，那你别他们就看哪里来的，是不是？看哪我罢里来的，看哪也是把我累，那个年代好了。累了我的呀，那你你阿里累了路，没有现在这比较，培养起的是教，先我培养的，别的阿里面培养起不来，养不着，年老我咱不着啊，这个累了，体力力不长，天，好不啦？咱们老不买培养的哦，买路的阿里面培养起不来路，年老呢，走路比较累了，体力阿里面累不长，你要别说别，爷爷奶奶一家那么很好了。好了，这条路你来也违反人呢，好了，这里不讲这样，我好的看见了，别说别了，你这里不讲这样哈，啊，老总说别说别了，我啥不着，年纪啥不着，你来最起码的啊，老皮老脚，啊，这年俺们当老阿的，好不啦？好，对了，啊，这年老了，年纪看来看那么蔬菜一种，你怎么我不怕？我家不就不怕吗？吃的呀，好啦。先抱怨这龙出来，大妹，你这龙要自己多费劲了，他俩公龙累了，你家伙。啊，陆地啊，这没不陆地啊，白路白村了，家哈，那娃娃没没劲了，好啦。没啥的，多啊，没。咱们那招人嘛，吃的，那你不想雷王的发财了，底下的多啊。哎，那你不想俺老板老米了，当微官就微官了，不？那你不想老在屋上，你老干嘛吃的了？哎，那没得事的，对吧？别说别哈，不什么，不要去别人闹，咱们自己也活的，啊，那咱俩跟他们活的，把那个的给毛的阿拉我干，啥的，我基本上这样没好的，好了就这样子样，该要为了自己什么路那么不长，懂了？好的这样我来比如谁谁谁的，基本上好的谁的，把他骂走，那基本上没好的，你在哪里？咱们看那里累了去，阿公他妈都把他给不要。对吧？该呀，那么不打不，我那谁家他妈那么不打不，再不露，那娃娃底下就被偷活了，这是工厂的，好的嘛？你说讲了的嘛？人家这没故事的，没钱没家银行的吧？那银行的吧，妈妈没钱钱，真的，没钱没家银行收着，就留地的面的不够不好，啊，包子这样的费没细的不够，钱。如果妈妈讲撇掉，没嘛，比如的不顾的，继续的不顾的，不是，老久比如的不是，不是了，先让他交在那边就记得着，你把妈妈讲的看着吧，挂住，挂住了哦，你不顾，给了六百的告诉呗，路那比如的不顾了，不是了啦，别的时候爸爸不是的，先按那那过来就是，就是为了闹，路切记了，不不喊的，结果让我们家人见到我了。不要问，我这里养的都了没几条，过了八点里面那龙多，那龙不多下班，好了，这样么养的有了，哎呀，这里不长不好的，比如这边地里，这边那么没打开过的，地里好的就是，如果那边那都要龙啊的干，龙把子那边乌那龙把子那边，有呀老哦，啊龙把不老的，没事，没事了咱呢。现在那别说别多想，别说别，人这话都偏，
อ่ะตอนนี้ไม่จําหรอกเนี่ยเนี่ยไม่จําเนี่ยตู่อะไรขนาดจําไม่ใช่แล้วลงมาแล้วบาตะยามะนรมุโซจําได้อเมสสะเนี่ยไปอยู่เนี่ยเนี่ยสะเนี่ยปะนาโรมูยะแม้มหากรุณาสัตว์วนเนี่ยปาลุชื่อเป็ดเต็มด้วยข้าวเจ้าหมดเนี่ยเนี่ยสะเนี่ยเนี่ยโนถอกอยู่เนี่ยโนเนี่ยถอกอยู่เล่ละอ๋อดีปกูรอวัฏฏะปาขึ้นไปอุปาณิยะขึ้นเนี่ย วัดดาวพี่เป็นอุปนิยัติชื่อเดียวพยายามมาไขมาดูคาริจวะอริยะวัดดาวมาพี่เล่าไปอายีเช่นปัญญาอคันปารมีมาปายแล้วพยายามเล่นไปที่ไหนมาบาลูอย่างนั่นแหละเวลูฮอลูมาเลยน่าเลยก็ไม่เข้าเอ็มจะกูเล่นใส่จูบารูข้าเจ้าพี่จะหนีรู้ว่าเจ้าแต่ยังเล่นละมันไม่ได้เล่นอะไรจ้าลูกูมาโยกานาลีเล่นเสร็จลู เนี่ยก็รู้สัมผัสขึ้นในเรื่องที่มาบาดยานุโลยะมาดูไอ้รอวัดดับปฎิอุปนิยัติเรื่องส่วนไอ้ยังรู้ว่าเดี๋ยวมาเล่นละเท้าเนาะที่ข้ามาด่าเดี๋ยวไปรู้มาบอกว่าอยู่ที่ไหนมาดูชุดจันทร์เนี่ยตุ๊กเป็นปัญญาข้าบารุปาราวเฮ้ยอะไรเนี่ยก็เรียกจ้าววะจ้าววะพี่รอเนี่ยก็เรียกอะไรยังไงข้าเนี่ยเว้นวะรอเนี่ยก็เรียกเว้นลาเรื่องนี้อยู่ยังหาท่าพี่รอ我比我路都差，都是前边就差了，把路来差了没差呢。那个别交警，一下没差呢，没站岗的吧？啊，那你今年咋的？没高原嘛？太偏离了的是，我太忙不？没那里站岗的不？那个来高原差，太不了路，车里累了，也没看到嘛。 有搞我了，累死了，都是变成了，变成是就比如说，没家的姊妹，天天要你玩的，别来这个，咱们看他也，他把我把人累了，不累了，你再了，累完了，记住了，俺那也别在那说，俺他也没脾气，行吗？是吧？我说，俺他也没脾气，最起码七九，你说别俺姑娘把为难的。 不是要我那得看嘛，爸，培养不长那路，咋地？懂不啦？培养那多的，没俺给爹爹那瓜都没有，给爹爹去打蘑菇，懂不啦？就是培养给爹爹些蘑菇，都先把它了，就是给这种没有，都得看来看那个以前爸爸，老弟啊，懂不啦？我这不的，那个原来老的五八那边，啊，超棒，是，是的，要表的这个我都来看那个，那时候哪有看那个？ 啊，去的是嘛是？去的时候也最早好的，家里人。别那么吃饭呀？没看到中国的菜上过？别说别好米都带，不包好了。咱给面子背，吃饭呀？看到我菜上了，如果那时候俺那时候，咱拉拉的，也说别阿姨的也老有味道，这把都把他打来了。吃饭呀？好便宜的，叫来的，没看到那时候你在我家住下来。 叫我老王呀，那是，哎，那是，你那是吃哈，没了涨涨的，做啥子嘛？做啥子玩意？感觉这比较没么涨涨，哎，吃饭哈，没么涨涨，你看那样的饭多嘞，不如我么涨涨多，懂吧？懂不？么涨涨呗，你路的那么那是不啦？那是的咯。啊，那是不啥？那是不欧啥？就是么涨涨的不如涨涨，不如个，就是看，好吧？ 咱看那哈，果子超过几块钱了，怕什么哇？就是我们家的花露，没有家的花露，没有家的，不是哇？超过你家的，一粒数完了数，就飘了，饿了，饿了，饿了，怕饿哎！那你怕的饿了，就是多嘛包的，饿着了哇？人家一路没的没的把你抓住，怕的把你输人家饿一块，就是多啊，你怕一块，是吧？没有草的吧？你那包的？ 排出来，那你排出来，他白马戏的时候是不熬边嘛的，熬边的你我没瞅着见的他，好吧？那你怕啊？肚子也不渴了，你不堵了，好吧？肚子也不渴的，那你不堵了，好没理。我不骂你，我不没害你，你也现在说脚边多少话，别开他了，嘿。
ਤੂੰ ਆ ਲਾ ਵੀ ਲੋ ਜਾਈ ਬਾ ਗਾਰੀ ਬਾ ਸੀ ਬਾ ਲੋ ਅਸਾਂ ਪੇ ਨੀ ਦੇ ਪੌਂ ਨੂੰ ਫਿੱਟ ਮਲੇ ਜਾ ਨੇ ਤੂੰ ਖਾ ਜੇ ਜੇ ਤੂੰ ਅਸਾਂ ਮਚਾ ਤੋਆ ਜੇ ਲੂ ਜਾ ਬਾ ਬਲਾ ਜਾ ਬਾ ਹਾ ਤੂੰ ਬੇ ਸਿਆ ਬ ਤੋ ਜੀ ਲੋ ਤੂੰ ਆ ਸਿਆ ਬੂ ਤੋ ਮੈਂ ਅਥੂ ਸਿਆ ਬਲੇ ਨੇ ਗਾਰੀ ਬਾ ਸੀ ਦੇ ਸੂ ਓ ਰੇ ਮੁਲਾ ਤੋਆ ਜੇ ਲੈ ਜੇ ਲੋ ਖਾਣਾ ਵੇ ਮੈਂ ਆ ਦੀ ਦੇ ਤੂੰ ਹੋਰੀ ਅਕਾਉ ਨੀ ਛੋਏ ਮਥਾ ਏ ਮਸੀ ਥਾ ਏ ਤੇ ਮੈਂ ਲੈ ਮੰਨੇ ਮਾਉ ਜਾ ਤੇ ਮੈਂ ਨੇ ਸਿਆ ਪਰਮਾ ਬੇ ਸੂ ਮਾ ਬੂ ਖੇ ਨੇ ਹੋ ਬਲਾ ਹੋ ਬਲਾ ਜਿੰਨ ਜੇ ਸੀ ਨੇ ਛੀ ਲੈ အဟာရီယာအကောင်ပဲအကောင်ရဲ့ခုစားပေါက်ဝါပါပဲအကောင်သူရဲ့ဟုတ်ပါဘူးဟာလားကျွန်တော်ကိုယ်ရောင်ချောက်တယ်နိုင်ရင်တော့သိမဲမတို့ဘူးဟုတ်လားဟုတ်ပါဘူးအဲကျွန်တော်ကိုယ်ရောင်ချောက်ဖို့အလုပ်လုပ်ဘူးငါဒါစကားတမျိုးပဲနော်ဟုတ်ပါဘူးသူစိတ်ကူးရတာပြောတာဟုတ်လားဟုတ်ပါဘူးငေါတာပေါက်ဖြစ်တယ်ဆိုရင်ကျွန်တော်အပယ်ပါကိုယ်ရောင်ချောက်နေရအဲဟုတ်လားဟုတ်ပါဘူးဟာသိမဲတွေ့သေးလားတွေ့ရကိုယ်ရောင်ချောက်ခါတော့ဝိစုရာသာနတ်ပါသေးဟာသိမဲမမြင်ဘူးတဲ့ဟုတ်ကလားအဲ့ဒါသူတို့ကပင်ကကြံမြတ်ပိုင်ပိုင်ရလို့ပင်ကဒီမှာအိုးပြက်တဲ့သဘောကြီးပါပဲလားဘာမှငါရဲ့သူပဲပါကြဘာမှမဟုတ်ဘူးဘာမှမဟုတ်ဘူးဘာမှမရှိဟုတ်လားဒီခန္ဓာလောကပေါက်ပြန်ပြီးတော့ပြက်ပြီးတော့နှိပ်ပြီးတော့ပြက်တဲ့သဘောတွေကနေပြက်ပြက်ကုန်ဆုံးထောက်ပြောက်ထားကြီးပဲရှိတယ်လို့ပင်ကကြံမြတ်ခိုင်ခိုင်ပါပါနဲ့ဖြေတတ်ရင်သူတို့ခန္ဓာကိုယ်မှာမပြက်ဘဲနဲ့ခိုင်မာတဲ့သဘောလေးအေတံမမှလို့ဆိုရစရာများအကောင်တယ်ရှိရလားအပြည့်ကြီးရနော်ဟုတ်ပါဘူးအပြည့်ပြည့်နေတဲ့တို့အေသောဟာမကြီးလာပဲလို့ဆိုအောင်လားဟုတ်ပါဘူးအပြည့်ကြီးပဲပြည့်ပြည့်ကုန်တဲ့တို့အင်းဒီဟာအေသောပြီအတ္တဒါငါအမြတ်သာရအတ္တအကောင်ပဲအထယ်ပဲအမကောင်ပဲလို့ဆိုနိုင်လောက်တယ်မရှိသေးလားရှိပါဘူးမရှိရင်သူကအဲ့ဒီလိုအကောင်အထယ်ထင်မှရှိတယ်ဥပါရဏဖြစ်ပြပေါ့ကျုပ်တို့အစွဲလားရှိမှဘဝသွားတာကာမဘဝကာမဘဝရှိမှဘဝဖြစ်ပြဇာတိနဲ့အကောင်သွားဖြစ်ဟုတ်ကဲ့ကျုပ်တို့ဒီကနေ့မှာသွဲစရာမရှိလို့မသွဲရင်ဥပါဒနာနေတော့တာသွဲစရာရှိရလားမရှိရင်ဘဝနေတော့ဟုတ်လားပြုစရာလုပ်စရာကာမဘဝမရှိတော့ကာမဘဝအပြုတ်လုံးမရှိတော့ရင်ဘဝနေတော့တာဓာတိဆိုတဲ့အဖြစ်နေတော့အဖြစ်မှမရှိတော့ရင်ဒီသင်မဲ့ပါတယ်ကျုပ်တို့မဖြစ်ရင်မြင်လို့ရပါလားမရပါဘူးကျုပ်တို့သင်မှာကြောက်နေရတာဘာဖြစ်လို့လဲပါလေအကောင်ကြီးပြောတာပါအဲ့ရကလေးလေးဟိုအကြီးမကောင်ကသူတို့ဟိုတဲ့ဟိုအလဲဟိုမူလာတန်းကနေပြီးတော့အလဲတိုင်းရောက်သွားတော့အင်္ဂလိပ်စာသင်တာပေါ့ A B C D ဘာဝညာနဲ့ဆိုဘာဝညာနဲ့ဆိုတော့အဲ့ဒီဥစ္စာတွေသူတို့မူလာတန်းမှာရှိနေတဲ့သူတို့ညီမမာလာကိုသင်ပေးတယ်ဒီဘီစီဒီဟိုလူလည်းလောက်တာပေါ့လေငါတို့ဒါတင်ရတယ်ဆိုပြီးတော့ပေါ့လေအဲဟိုကလိုက်ဆူတာပဲဟိုကလေးပါလိုက်ဆူနောက်တော့အဲနင်ဒါဆူတာဒါပြီးရင်ပါလဲဆိုဟိုကပဟိတင်းနဲ့ဖွက်ပြီးတော့ပြောတယ်ပြောတော့ဘာဘာဘာဆိုသဘောကျပြီးတော့အဲနောက်ဒီကနေပြီးတော့ယူပြီးရင်ပါလဲမေးတာဟိုကပါဆိုသဘောကျနောက်ဟိုကဝိုင်ပြီးရင်ပါလဲဆိုတော့ဟိုကမပြောတတ်ဘူးသူကမပြောတတ်တော့အငယ်ကောင်မေးတာဟိုအကြီးကောင်ကပုတ်ပြဒီကိုပုတ်ပြအဲဝိုင်ပြီးရင်ဘာလဲပြောဟိုအလက်ကောင်ကမေးနေဝိုင်ပြီးရင်ဘာလဲပြောဟိုကနောက်ဝဲရနေဒီလိုပုတ်ပြဂုတ်လက်မပြုံးဂုတ်မာဟာရပြောအဲလိုကြရတယ်ဥမီလည်းပဲဘက်နဲ့ဂုတ်ဖြစ်တာအဲ့ဒီဟာမျိုးဒါတော့သင်မင်းမြင်တယ်ဆိုတော့ကဒီခန္ဓာရှိမြင်တာဟုတ်ကလားဟုတ်ပါဘူးဒီခန္ဓာဘောဖြစ်တဲ့နေရာဆိုရင်တော့ဖြစ်ပြီးဇာတိဓာတိဆိုဓာတိအပကိုထင်ရှားလို့ဘာလို့ခန္ဓာနာပါတုပါဝအကောင်ကြီးဖြစ်လဲဟဲ့အဲ့ဒီလိုဒီဓာတိကနေသွားဖြစ်ပြီးလို့ဒီလိုမြင်လောက်တဲ့အဖြစ်မျိုးဆိုရတော့သိမဲ့မြင်လာကြီးပဲမြတ်စွာဘုရားသောတာပန်ဖြစ်ရင်အပယ်လေးပါတကားပြီအပယ်ပါဒီသောတာပန်ရဲ့ဒီအပယ်လေးပါဆိုတဲ့ဥစ္စာမျိုးကဘုံပြောက်သွားတယ်ရှိတော့ဘုံပြောက်သွားတဲ့ဩကာသပြောက်သွားတာဘာဖြစ်လဲဆိုတော့ဒီဘုံကသွားဖြစ်စရာကတ္တဆိုတဲ့အကောင်ကဖြစ်လို့ဟုတ်လားဟုတ်ပါတယ်ဘာလို့အကောင်မဖြစ်လဲဆိုတော့တတ္တကိုဖြစ်စေတတ်တဲ့သင်္ခါရဆိုတဲ့သဘောတရားတွေဝါပြီးထုတ်သွားပြီရှိတယ်။ဘောတဗာအပယ်လေးပါးမှာထုတ်သွားတာဟာအပယ်လေးပါးရဲ့သင်္ခါရလောကအပယ်လေးပါးမှာအပယ်ကောင်ဆိုတဲ့တတ္တလောကအပယ်လေးပုံဆိုတဲ့ဩကာသလောကလောကသုံးပါးဆိုအပယ်မှာလောကသုံးပါးပြန်တယ်။ဘောတဗာဟုတ်လားအနာဂတ်ဖြစ်ရင်လူဘုံနတ်ဘုံတို့မှာလောကဘုံပါပြန်တယ်။သာရလောကတတ္တလောကဩကာသလောကဟုတ်လားဟုတ်ပါတယ်။အဲယဟန္တာဖြစ်ရင်အကုန်လုံးမြန်မာ20ရောပါအောင်အကုန်လုံးလောကသုံးပါလို့ပြောတယ်။လောကသုံးပါသူ့နေရာနဲ့ဆိုတော့ဟုတ်ပါဘူး။အဲဒီလိုပြုတ်သွားတယ်။
只要人们面那个，就说这个看那面老在看那些，来啥呢？好多，那里人们面在看那个东西，见到刘三姑，一看那个有压的给啥？人们面部垃圾吧，垃圾吧，垃圾吧，就说看那些锅边边好的东西，他不拿饭来好东西，好不啦？要就说看那个一心里边都人们垃圾的，就说来这样的啥的，好了，还有啥东西？你说啊，一看那个那种啊。看那个吧，呀，如果考遍这点什么，什么的也越记了，我没记上，记来，记来点看见了，看那个嘛注意了，俺那认识的，你看那个，懂不啦？俺那认识，你那里认识，这个路我可以，认识，还有啥的，认识我，俺认识我，你也那么认识啊？哎呀，认识你的什么的呀？看那也是把我是把我他什么考遍了，俺明明考遍了也不遍，认识。那你是把我你对了啊？那他没那么别无聊说，俺那上把你没别无聊呀？要不然那上都看我，都看我的，俺那这来看那如果把的，对不对？我当然知道，对不对？我当然知道，还怎么弄办法？办法他怎么一个办法？好吧？他来过来，他干了那朋友，哎呀，对了那个过，哎呀，有，哎有啥嘞？你说别，这头不有可能了吧？这比人老一行。一样了呗，啊，你今天说的这样好你走嘛，那地没落高，对吧？那地里去，你这地呢，都离看那个地才没自己拉路边没，自己的边，天天不要别抓，不要别抓，别的抓呢，你看那个地才没有回，难道老的比过了手，啊？对呀嘞，对了，现在那小你说的啊，地行了，对我一样，地行吧。阿里不老把我的票他看那不把不把他的妈的看那个把我的一路一路那些比如说这个我的啊阿姑吧你看那几个地姑吧一路皮干毛姑看那压的看那压的接不出来了个秘密告诉他从这里去连马一起去你的我的啊你跑进接着我的啊一百路那我跑多了想给你的我的啊怎么那么难你有点什么阿老总皮江边忙着阿路出表达的路那我帮忙的我帮他帮切比较都得到我的耶。好啦。我阿伯你妈妈切老的我敢发布的风气对啦。阿伯你帮忙我不就切老的阿伯那多少那个老高。你那个老高切啊切就有人的把那个啥子阿伯妈切的有这个不是的。当然你别说那阿伯谁就帮了那么谁的把你呢不应该把什么的那这个就把我帮他帮了。我的妈妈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 这种人家都呢一个人让没有啊那帮人保护呢保护呢你不要把那个的话我刚才说话的话说了你帮我他都呢马不得有个人一个人让没有啊这是一个人让我的我把这个数码有那帮人那帮人保护呢你要讲过我刚才说的他那帮人把这把他这把人把这谁这谁是人呀他把路来说你要叔叔三千年他把我没必要办人过去好吧你怎么能够然后第二路阿叔给他妈这里参加可是这才一路吧你要让我累了阿公公有那么几年的找我就是我能我把他有苦你来我也累点怎么办不然要这样累点这苦保你呀你要不花了累点嘛你要累点嘛就是我有几年修路去长不顾能让我去累点不拉出来天天是哪里不用累累了来看吧有能那把你别干了，看那干包，挨那三包，也是太细包。咱们看那些老里头，阿公累了的阿姨，好吧？阿公我听呀，累了的阿姐们，阿老老外，家里好了，阿老外多。咱们看那些老里头，火车那边最有特色的呗。叫什么包干部？喏，还有啥？你要别说这个，你什么包不要？你见的你阿妈那边没没有啊？你看地产的玻璃渣，他有这啥叫累的嘛？什么？没没人楼啊的呀，妈的！
ငါတိဆိုတဲ့ဂရုစိုက်မှုအဓိကထားပြီးတော့လုပ်ရမယ်လို့အများကြီးပုံတစ်ခုပဲဟုတ်လားဟုတ်ပါဘူးဧကောဓမ္မောတခုသောတရားဧကာတခုသောတရားကိုဧကာနမဲ့ဆိုတဲ့ကြောင်းတိသောခိဝေတော်ဘယ်လိုမဟုတ်လားဟုတ်ပါဘူးဧကာနောအယံပိကွေမဲ့ကောကတ္တနာဝိသုတိပါကြောင်းတိသောလက္ခဏာကိုဝေအောင်ဒီဉာဏ်နဲ့သွားမဲ့စိတ်သတ်ကတ္တနာဝိသုတိရာဆိုတဲ့ဘတ်တော်ဝါစိတ်သက်စင်ကြဲတဲ့ကိလေသာမပါတဲ့အဖြစ်ကိုရအောင်လုပ်ပါဒီဖြစ်ကိုလုပ်အောင်မလို့ကိလေသာမကတ်တဲ့ဉာဏ်လေးလားအဲ့ဒီဥစ္စာလုပ်သွားမြတ်စွာဘုရားဟာသတိပဋ္ဌာန်တရားကိုဟောတယ်ဟောတာကုရုတိုင်ကာမကနိဂုံးပါသွားဟောဟုတ်ပါဟုတ်ပါကာမကနိဂုံးဆိုတာရွာကြီးပဲအဲ့ဒီရွာကြီးမှာသွားပြီးသတိပဋ္ဌာန်တရားကိုပုံစံချပြီးတော့မြတ်စွာဘုရားဟောတာဟောတော့ကဒီတချို့ပုဂ္ဂိုလ်တွေကပြောတယ်မြတ်စွာဘုရားဒါတော့ကြီးကျယ်တဲ့နိဗ္ဗာန်ရောက်စေချက်တဲ့လုံးဝပုံစံကြီးဘာဝတိရာဇူစတဲ့တိုင်းကြီးကြီးတွေမမဟောပဲနဲ့ကာမကနိဂုံးဆိုတဲ့ဇွာကြီးမှာသွားဟောတယ်ဘယ်လိုရောက်သွားပြီးဇွာကြီးမှာဟောရလဲစောရကတည်းကဒီတော့ကျတို့ပရိပဒံတက္ကရာမှာအဖြေပေးထားမိမိတို့ကကာမကဇွာကြီးလို့ပြောတာတရားကိုဒီတရားဟာပရိပဒံဆိုရပတိအောင်တော့ဘယ်လိုဆိုင်ရလဲခင်ဗျာပတိဆိုတဲ့ဂရုတက်ကကြာတန်းပြီးတော့ပြရမယ်အရေးကြီးတရားဒီတရားဟောဖို့အတွက်ဒီတရားဟောဖို့အတွက်မြတ်စွာဘုရားဟာနေရာဒေသကိုကျွေးဘာလို့ဆိုတော့ဒီလိုညာနဲ့အသိနဲ့ဘွားမှသိစားမျိုးနေရာမကျွေးပဲနဲ့ဟောလို့မရမဖြစ်ဒီတရားခံယူနိုင်မဲ့နေရာကိုကျွေးရဒီတော့ဘယ်နဲ့လောက်ရတယ်ဆိုတော့ကမ္ဘာကနိဂုံးကြီးဇွေးတဲ့ကိစ္စတခြားမဟုတ်ဘူးလေကမ္ဘာကနိဂုံးပါအဲ့ဒီအကြမိုးလေဥစားလည်းမှန်တယ်ရာသီဥတုကောင်းအမြဲကောင်းတယ်လူတွေအကျင့်တရားလည်းကောင်းတယ်အဲ့တော့အဲ့ဒီအကြမှာစိုက်ယူထားတဲ့ကောက်ပဲသိနေလို့ပါအပြောသာမိုးလေဥစားမှန်တယ်အပြောသာရှိတော့အဲ့ဒီကောက်ပဲသိနေမျိုးကိုစားရတဲ့ပုဂ္ဂိုလ်တွေအသိဉာဏ်ပါဉာဏ်ပညာပွက်လည်းမဖြစ်ဘူးအသိဉာဏ်ပညာကိုယ်လက်လည်းပဲကြံပါလေစိတ်ဓာတ်လည်းပဲကြံဒီတော့ဒီလိုတရားပြုတာစိတ်ဓာတ်ကြံခိုင်တဲ့ပုံကိုမျိုးလို့ခံယူနိုင်တဲ့တရားဟုတ်လားဒီလိုစိတ်ဓာတ်မကြံခိုင်မရဘူးဒီတော့ဒီဝိပဿနာတရားပေါ့လေတရားပေါ်ပြီးတော့လာရအောင်သာသာလွတ်ကြောင်းတရားနိဗ္ဗာန်ရောက်ကြောင်းတရားဒီလေးအဖို့ကောင်းပါလေလေးလိုက်ပြီးတော့နာအောင်ပါပဲဒီအနေနဲ့လိုက်နာလို့တော့ပါကားလည်းမတွေ့ဘူးနေပါလားမလားဟုတ်ပါလားဟုတ်ပါဘူးဒါကြိုးလို့အကြောင်းမဲ့ပြောတာမဟုတ်ဘူးနော်ဟုတ်ပါဘူးသူ့ဘာမှချက်ပါကားလွတ်အောင်လုပ်မယ်တရားနေပါရအောင်လုပ်မယ်တရားတရားအထုတ်မဲ့ပုဂ္ဂိုလ်ဟာသံဃာရီအာတိလို့မြင်နေတွေ့နေကြားနေရတဲ့လောကသံဃာအဲ့ဒီသံဃာရဲ့အပြစ်ကိုလည်းမြင်ထားသိကြစီကောင်းတယ်နော်ဒီသံဃာရဲ့ဖြစ်ရလူဖြစ်တဲ့နတ်ဖြစ်တဲ့မြမဖြစ်တဲ့သူကလည်းပဲအကုန်ဖြစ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 ်နဲ့ဒုက္ခသစ္စာနဲ့နောက်ပြီးတော့ခန္ဓာ၅ပါးနဲ့တစ်ချဲကမှမကောင်းဘူးလွတ်မြောက်တဲ့တရားမျိုးပြဘယ်မှာရှိပါမလဲလို့ဖြာပူနေတဲ့ပုဂ္ဂိုလ်ဖြစ်ရဟုတ်ကလားဟုတ်ပါဘူးအဲ့ဒီပုဂ္ဂိုလ်မျိုးဟာဒီလိုတရားမျိုးဆရာဟူပြီးတော့လာတော့လည်းပဲအဲခန္ဓာမှာတရားသဘာဝတရားကိုဆရာပါဆိုတော့သင်္ခါရနိစ္စသဘောဝတ္ထုတိဆိုသင်္ခါရနိစ္စယုံနာနှစ်ပါးတို့ဤယုံခြင်းပြင်ခြင်းမကင်းတဲ့သင်္ခါရတရားတို့ဤသဘောဝဖြစ်တတ်ပြတ်တဲ့သဘောဝတ္ထုတိသူတိတ်တော်ကောင်းစွာဉာဏ်မြင်ရဒီပုဂ္ဂိုလ်ရပြီဗျာဒီလိုသတ်မှတ်ချက်ဟုတ်ပါဘူးဒီတော့အဘောပေါင်းကောင်းလို့လိုက်လာတယ်ကိုကလောကထဲမှာသံဃာကိုလည်းဘေးလို့မမြင်ဘူးအပြစ်လို့မထင်ဘူးလွတ်ဖို့လည်းပဲမကြံဘူးတရားတော်ပြကိုကနာဥပါပါပဲလေမရဘူးဟုတ်ပါလားဒီလိုဒီကိုမြတ်ပြောလို့အဖို့ကောင်းလို့လိုက်နာတဲ့ပုဂ္ဂိုလ်ကတရားထိုင်တော့လည်းပဲခန္ဓာမှာသင်္ခါရနဲ့သဘောဝတ္ထုတိတ်ဖို့သင်္ခါရသဘောတရားကြီးဖြစ်ပြမြင်ပါဦးမို့ကိုယ်စိတ်ကလွတ်မြောက်ခြင်းတဲ့စိတ်နဲ့လောက်တာမဟုတ်ပဲဟုတ်ပါဘူးအဲ့ဒါသတိပဋ္ဌာန်မကြဘူးသတိဆိုတဲ့ဂရုစိုက်မှုအားနေတယ်ဒါသဘောကနော်ဟုတ်ပါဘူးဒီတော့ဒီတရားမျိုးစိတ်ကကြံ့ကြံ့ခိုင်ခိုင်နဲ့တကယ်လွတ်မြောက်ခြင်းတဲ့ပုဂ္ဂိုလ်ကအဲ့ဒီကျော်လို့ကာမကလည်းဟုတ်လားမြတ်စွာဘုရားဒီတရားကိုဟောလိုက်တာနဲ့သူတို့က
Agak suap itu sejak jauh itu memang suap yang nak. Nampak ke ajaran suap ni mah, time ni pilih mah korang kajaru, ni mah beri pun pungsan cahro. Siapa yang mah pungsan cah lagi ya? Di pungsan awamnya, pelajar lah awamnya. Siapa itu laut ini yang jodoh? Asli binjari masih lepas kuliah, niara ni mah buat cah milu. Di dia suap mah tuai, bayar. Okey. Jadi kamera ni gua lebih ha. Belu asyik punya si dia tu macam, jaga rasa cium cara tu, aje hawa ada ni mah. Tapi bukan ni dah, betul tak? Tapi dia lanet tu lupa usah cara rumah. Kami beruam lupa, abai beruam. Benda lanshau lain, kaya unda si jadu mah, tapi bukan tak kuunya. Nalur dua lah, milih dia mah. Adi ni lo, moga dia wara niara ni, tapi bukan nalur berdua ni bau, mat berlalai cawal. Di tua, adu si wujud. Then di sana tu bersih. เจ้าเสียเวรมีอย่างแต่ที่เราตัวเองว่าที่ว่ามานับไม่ได้เป็นนักเอาบ่าวปลาลูกอะไรสิจะทำอะไรสิจะลูกเดินไปบ้านลูกเลยอาทิตย์เดียวนั่นเนาะเออเฮ้ยล่ะไอ้ที่ชัวร์ลูกจะพลังสิ่งเวรสารเลยสวัสดีสวัสดีครับล้างวัวลูกล้างเนี่ยนายเอาตัวลูกสิ่งเดียวลูกมาหูเนาะลูกเสียจะรู้ว่าไม่ได้ไปทำอะไรลูกเลยสิจะจะลูกจะขายยังไงบ้างเอาล่ะ ก็ที่รู้มาบอกว่าไอ้ที่รู้เบี้ยวไปด้วยว่าอาจารย์ไม่รู้ดีนะที่รู้เว้ยเป็นอะไรล่ะชูเลยอาเว้ยเป็นกูเชื่อที่อะไรมาพามาไม่ใช่ปลาลูกเลยไอ้ที่รู้มาลูกอะไรน้องกูก็ที่มาเบี้ยนั่นรู้เว้ยมานั่นก็ที่มาเบี้ยมันสักกายอาชีพเว้ยนักชีพเว้ยใจกันอยู่จะว่าสิใจกันอยู่จะบอกบอกด้วยว่ามันจะปีละบ่เป็นอะไรกันอาที่รู้มาบอกว่าไอ้ที่เดียวเดียวด้วยลูกแต่ไม่รู้เบี้ยวความรู้เลยแต่ที่ไปทำอากูไล่ไปบ้านรู้ด้วยเลย อาจจะมาเราแก่ลูกบ้านเราทุกคนเราบอกเวรนะเราบอกสิจ้าจะมาจะคู่เดียวเองไม่ได้มีตัวมีอะไรมาอีกโอ้ตลอดเอาไปตัวเองว่ามันต้องการจะปัดอะไรนี่ลูกพี่เจ้าเลยท่าอะไรเจ้าท่าสามารถทำรูปบ้านเราเตะยาตัวเราพยายามปลุกอะไรนี่ตัวรู้เลยโอ้ยอาเด็กเขาล่ะที่เราดีใจเนี่ยยาวก็ตัดว่าพี่ด้วยเองอุ้นี่เราดีใจยาวก็ตัดว่าพี่ด้วยเองที่พยายามปลุกเนี่ยได้ไหม ไม่ใช่บุญละอุ้นี่ก็จะว่าพี่กูพยายามรับบุญนั่นเองไม่รู้ละแต่ยี่ที่พยายามทำอะไรไม่เอาอุ้นี่ทำอะไรไม่เอาเลยที่พยายามบุญเนี่ยที่เป็นวาสีเนี่ยวาสีบุญเนาะเอาพยายามทำอะไรลาดูเลยพยายามเนี่ยช่วยมาพยายามดีกันนี่เสียสละเลี้ยบสิยามาก็จะวางเชื่อเชื่อแม่กูว่าก็จะวางเลี้ยสละเลี้ยบเลี้ยสิเด็กก็จะวางเลี้ยสิเด็กที่พยายามขอเรื่องเสียสละเอาละที่พยายามยอมใจเลยแต่ยาวยาวอยู่ตัวเราพยายามอุ้นี่ก็ป่วยเดี๋ยวรู้ประสบอะไ
的啊，就是出出不过过段过没人出完的，那里就不干的，哦，没过你妈教嘛，那里干嘛干的我，其他里头，其他里头啊，我这里我感觉这样不会差着，如果是心里把你舒展，别让多了没过你妈的压了着，没过你妈先把一些有拿下来，其他里是俺来占的便宜，那这边比其他里啊，没咱们别的好嘞。南北路都是没西瓜不？咱们买地呢，咱们多地方你不啦？你们买南北买他们慢咯，慢，不抓人起价，好啦，南北买呗，他不抓人起价就拉他们其他的。你说买啊，北路北路地下里面都是贵的，这样都不多涨，那前面说的，我这里有零五，那前面说的，我都北部你妈的交嘛，你的说呢？你说买？谁的路过路不得路过你路都没走过。这苦的要我路过嘛。咱白天路过嘛。好没看到过吧好的嘛。那三遍嘛。好的啊找不到你三遍。好的马上找你记得记得我了。记得哎呀啊有。好古人嘛好的记得我啊有。好的高我啊有。哎呀我没看到过这给了你啊有的四五个和我直接打开。白嘛接住有的接到了马虎啊有的。没顾你嘛也算不一样，好了，你说没骂没看到过的嘛？我提古话啊，有数的有数，阿提嘎阿提嘎，巴黎国家也弄完了，好了，没阿提嘎阿提嘎，弄个阿提嘎个啊，有的有的，算不一样，算不了，真的，你其他的我，其他人起码再比如你不咋熟的人呢，另外的个话奇怪，没顾你嘛，你要自然的来不了，给你把人家别请教过的，那另外个别查，别查来就看见了。这里有多少多少没有你把你多少高高了比这看见了
Guru Siyama Yishin Cha. Begu Niwa Yishin Cha. Yo, Begu Niwa Yishin Cha. Bura Reki Daare. Mesleine Chiyoro, Mesleine Chiyoro, Mesleine Chiyoro, Adi Bozoa, Adi Bozoa, Gresi. Ayu Chiragale, Mesleine Rabiowa, the Gule, Ayu Zubere. Adi Bozoa, Tabiroale, Ayu Zubere. Ayu Zubere, Ayu Zubere, Chiwa Biro, Chiwa Re. Katrakani, Belun Niyama, Wipa Gregati, Ayuri, Payupia, Pianje, Chala, Malayu, Nalubova. A Chikara, Yuzuba, Chiwara, Kawala, Yuzuba, who Benyama Payupia, Pisama, Yuzuba, Pisaba, Nalubova, Vadu, Vadu, Kawala, Chiwara, Kawala, Yuzuba, Wale. Mea, Andaga, Dipis, Yobuja. Let Dibuaba, Hang Mabizu, a Hang Chimilu, Metalogu, Yan. Again, the Haiti is almost way. The idea of what the party met, how was it? We are where? The Atauqua, Ubali, the Abdi, a Sango Yabido, no Dudia was with Anagamaro, men met with Yahoo, I don't get the city. Yahana Maya, I may be a no. Era Kamazan, me go, I get you. Hogala. Yes, I can believe it's a staff or any other get you. Children of Baguaula. But, eh? Baguaula. ว่าเลยว่าล่ะโอ้เอดีก็เจ็ดอยู่แล้วเอเนี่ยสอเนี่ยปริปิฏฐะเตียวว่าฮ้อล่ะดีจะว่าฮ้อล่ะเดี๋ยวเราอี้เช่นนี่ชื่อโตตัวจะกระดาษอะไรอ่ะเสียคนเอ้อเราไม่รู้โหเดมาอุเสียยีท่าเดอุสาวอสีเส้นลงนี่แท้มาตรีปิฏฐะน่ะส่งจีบาร์อดีตสมัยอะไรปาลีเนี่ยมีจังไอ้เหรอดีเดียวก็รู้ได้ทีเดียวอีกอันอัธรรมน่ะสิยอ ไม่มีสิ่งอะไรที่จะคู่ยานี่แต่ภาวะจะคู่ไม่ได้ที่จะภาวะมันลดจังยังไม่ยิ่งไปไม่ยิ่งเจ็บไม่เจ็บไม่มีอย่างนี้ว่าจะปฏิบัติอะไรไม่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 แม้แต่คู่ไหนบ้างอู้เดียวมาดวนมาเช่นปฏิบัติว่าเข้าใจปฏิบัติทางสุดแล้วก็ไม่ใช่ไม่เจ็บเลยเนาะปฏิบัติปฏิสุดแล้วข้างหน้ากูบอกอันนี้กระรุ่งใส่เมียมาเดียวว่าละ เนี่ยเนี่ยใส่อะไรมุ้งจุดขนาดกูว่าเนี่ยที่ที่เราไม่ได้ขนาดนั้นก็ลูกจันทร์นับลูกจันทร์นับปูอ่ามาดูเข้ามาละปีนี้ที่กระบอกว่าเดียวเสร็จทุกกระบอกว่าลูกจันทร์นับปูลูกจันทร์นับปูทั้งละเลี้ยงจันทร์นับปูทั้งละสิสิขนาดกระบอกว่าที่ปลาเลยเท่าเดียวเลยเท่าเดียวเลยกระบอกเดียวยี่ร้านเจ้าที่ปลาเลยเปียกเปียกว่าเลยกระบอกเดียวยี่สูงนี่เลยขนาดเลยจะดีจะดีเข้ามา เอริกจะรีเดฟรีใช่ไหมไม่รู้ว่าท่าอันลูกชิ้นนี่ที่เราเอาไปกูน่าเปลี่ยวเลยกามาตันนี่กูว่าดูดีแต่เราเนี่ยเป็นเนี่ยแท้ลูกดีเดียกว่าหัวที่ปงจะว่าช้าดีเดียเนี่ยเป็นเนี่ยแท้แต่อาจจะพิจารณาเลยว่าตัวเราเลยไหมเอริมาปฏิบัติเดียกว่าอย่างนี้ตัวเราเตียนน่ะกายลูกปัจจุบันกระเทือนซะไปกูไกลกายลูกปัจจุบันอุ้งหัวรัดจ้าก้าชีวิตเราหัวเลย การุปัตนาสุลการาวุฒิกายาบ่มาทักเนี่ยเราบ่นอย่างกระเทือนซาไปกูวินาลูกวินาลูกปัจจุบันวุฒิรดีวินาลูกปัจจุบันหัวเรียบไปจากเรื่องข้าราชการเรื่องข้าเนี่ยไล่ยุโรอาตุจันนายเนี่ยเนาะกระเทือนซาไปกูเสียดีเสียดานุปัจจุบันวุฒิรดีเสียดานุปัจจุบันเบลูกันลูกอาวิทยาลูกชิวอเมลูกหัวเรียบไปจากเรื่องยานีกระรูจะใส่ปารุกามันจะดีกรอยเสียดีใช่ยังรู้บ่กระเทือนซาไปกูจะไปดูจะมาลูกปัจจุบันวุฒิ ถ้ามนุษย์ปัจจุบันจะโหดเยี่ยสุดเลยขนาดกูมาเปรียบดูสิอะเมลูโคเลเบนาเรบกูเรียกยูเดซายไก่แต่ยานะสกุลอากงยานะโน่ละโน่เราเนาะยานะนี่รอเอริลูยังพูดเล่นเนี่ยมาเลวอะไรเอริมียาซาบิโรซาฮัวอะไรพวกนี้โน่ละที่รู้เรื่องใครเนาะตัวยานะบิโรตัวอะไรโน่กูแต่ยานี่ไล่ยูเดมีสกุลยาโคลูที่รีบจะเนี่ยปัจจุบันจะอุตส่าห์ดีโคล อากงอากงยานะไม่ใช่อาเลอาเลนะที่รู้อาทิตย์เนี่ยขันเจ็ดเจ็ดกว่าเข้าใจเราจะรู้เยอะเลยเนาะที่มาปีสองจะรู้เยอะเปล่าขันอะไรมาอาทิตย์เนี่ยเนี่ยกับเยอะสิ่งลีลาเข้าใจเลยโอเดียบุตัวยาสบายวะจะรู้ว่าตัวเสียนี่จะไม่รู้เข้าใจขอดีเท่าไหร่ที่แค่ทางเนี่ยควบคุมจะรู้ว่าจีเสียวรู้ดีละเข้าใจเลยโอเดียบุตัวยา你看，毛比罗他嘞，哎，你这一下把手就这么下午了，下午了，干的干啥？好不啦？把你来底下嘛，没注意呗。
မတွေ့တော့ဒီထဲမှာရှိပါတယ်ဆိုရင်တော့ဘယ်နေရာမျက်ကပ်နေလဲဆိုပြီးရှားတယ်။အပြည့်စုံငကိုရေရှိသီးလား။ရှားပြန်မလို့ပါဘူး။အပကတိလေးနာလုံးလာဆိုက်ပြီးတော့ကြောင်းရဆိုက်ပြီးတော့ဂရုတစိုက်ကြောင်းရဆိုက်ပြီးတော့ရှားရှားကူကူတော့မလို့ပါဘူး။အသာလေးမျက်စိဖို့ပြီးတော့ကြည့်လိုက်တာလည်းကြည့်တာ။ဟုတ်လား။ငကိုရှိတဲ့ ਪਰ မဒီခဏပါပတ်တဲ့ငကိုရေရှိပြီးသားအဲ့ဒါကိုသိပါဆိုရင်ကျလို့အသိဉာဏ်ကြီးအပကတိလေးနာစိတ်ကြောင်းရမဆိုင်ပါနဲ့သိပါရှိတာဟုတ်အဲကျုပ်တို့ဒီကဲမရှိတဲ့ဥစ္စာကိုအရှိလုပ်ပြီးတော့ရှားမယ်ဆိုတော့ကျုပ်တို့တော်တော်ရှားတယ်ဟုတ်လားဟုတ်ပါဘူးဟင်းဘောပါဝရဲပေါ့လေကျုပ်တို့အဲတည်းလောက်ထဲမှာနန်းတလုံးအောက်ကိုပြုတ်ထားတော့တော်တော်စကားနဲ့တိုက်ပြီးရှားရပါဟုတ်လားဟုတ်နန်းတည်းထဲတဲ့ထဲမှာတည်းရှားမယ်ဆိုတော့ကျုပ်ဘယ်လောက်ကြီးဆိုက်ပြီးတော့ရှားမှာတော့ဟုတ်ဖရဖရนั่นตะเจี๊ยสิเอ้ไอ้แท้มานั่นเสียบาสุดแล้วอ๋ออะกูว่าตะโบบ่าวไปพี่ก็กยุไส้เสียบ่รู้บ่าวแท้สิล่ะเนี่ยนั่นนี่แหละเว้ยถูกป่ะล่ะถูกป่ะอู้เนี่ยแต่คราวก็เม็ดสิเต๋อไว้ฮะเออไอ้เหรอจิรู้อะกูขึ้นมาอย่าได้อู้รู้ว่าไม่กล้าก๊อกแว้สิน่ะสัวแล้วจิรู้โหเด้ก็ว่าแล้วท่านนี่ออสามีพี่แล้วซ้าเนี่ยล่ะเนาะละกูเม็ดสีนี่ไม่ใช่ဟဲ့ဟဲ့ဓာမီဟောစာလေးစားရအသိဉာဏ်လေးတော့ဘယ်လောက်ရှိသေးဆိုတာသာသာလည်းထုတ်ခဲ့မိမိတို့အင်အားလည်းရော့ပါတဲ့ခဲ့အသိဉာဏ်ပညာဆိုတဲ့ဥစ္စာတော်တော်နည်းနေတဲ့ချင်းအသိဉာဏ်ပညာအင်နာကြီးတဲ့ဒီမှာဟောတဲ့သတိပ္ပံကိုအသိဉာဏ်ပညာအင်တာနည်းတဲ့သာသာတော့ပဲရလို့ဘယ်လောက်လို့ရမလဲဆိုတော့ဟုတ်ပါလားဟဲ့နေဝင်ကန်ဒီစပါးဆန်တော့အဲ့ဒီလိုရပါဦးလားဘယ်လိုလုပ်မလဲအဲပူရရမပြောပါပူရပြရမပူရရအထက်အောင်လှမ်းပြရမပေါ့ဗျာစုံနေတယ်6ဟုတ်လားအဲ့လိုလုပ်ရတဲ့ကိစ္စမျိုးဒီနေ့ဥညီကလို့ဖြစ်နေပါ့မလားစိတ်မြတ်ပြင်ရောက်လို့လားအဲ့ဒါအခုပြောမယ်တံပတ်ဓာတိကလို့ဖြစ်နေတာမျိုးအဲ့ဒါညာကူးစိုက်ဖို့လိုတယ်ဟိုးသတိပ္ပဒါဟောလို့ကကာမသတိကိုကဉာဏ်ပညာကောင်းတဲ့ပုဂ္ဂိုလ်ဒီလိုက်ပြီးတော့ဂရုမတိုက်ဖ ೇನೆ ခန္ဓာအရှိပဲလို့ခရားပြောရတာ ਨੇ အရှိကိုညက်ကပြီးတော့သိသွားလို့ရနော်ကျွတော့ကိုအသိဉာဏ်ကခေါင်းပါတဲ့ပုဂ္ဂိုလ်ကခန္ဓာကိုအရှိဟာရှိနေပါရဲ့ ਨੇ ကျွတော့တော်တော်ကြီးဆိုင်မှာတွေ့နော်ဂရုဆိုင်မှာတွေ့မဲ့တရားကိုတွေ့ဖို့သာလိုရင်းပြီးတဲ့ဂရုကိုဆိုင်တာဟုတ်လားဉာဏ်ဉာဏ်မဆိုင်ရဘူးနည်းနည်းနဲ့ရကျွတော့ခရားလက်ထက်ကကျွတော့လောက်အသိဉာဏ်မရှိတဲ့လူဘေးဒုံဘေးကပ်တာသမားတော်အသိပညာတစ်ခုနဲ့ကယုတ်သက်ဆိုင်လုပ်ရဲ။အိုးသိရမယ့်ဥစ္စာအတွက်သိလို့ပေါ့။ဟုတ်လား။ဟာဒီလူကတော့ဘုရားလက်ထက်ကဖြစ်လို့ဒါသာရတာပေါ့။ဒီလိုသွားမထင်လိုက်ပါဘူး။ဘုရားလက်ထက်ကဖြစ်ပြီးတော့မရတဲ့ပုံကအများကြီးပဲ။ဟုတ်လား။ဟုတ်ပါဘူး။ကျွလို့လည်းဘုရားလက်ထက်ကတော့မကြုံလာဘူးလို့ပြောနိုင်လား။ကြုံလာပါပဲ။သို့တော်လည်းပဲကျွလို့ကဘုရားကိုထော်တော်ကန့်လန့်လှုပ်လာတဲ့လူတွေလား။မိစ္ဆာဝါဒသဘာတွေလား။ဘာသဘာတွေလဲတော့မသိဘူး။နော်။မကျွတ်တာတော့အမှန်ပဲကျွတ်လို့ဖယားစကားနားပလေခဲ့တာတော့သိကြတယ်အခုတော့မှနားလည်အောင်မနေလို့ရတယ်ဟုတ်လားဟုတ်ပါဘူးဒီလိုဖြစ်နေတာဒီတော့မိမိတို့ဒီရှင်းတော့ကကျွတ်လို့ကိုယ်တိုင်ကနေပြီးကြောင်ပါးဆရာကိုစာတခုတော့ပါတယ်လေဟိုတော့ရပါတယ်ဟောဖယားနဲ့တွေ့ပြီမှာအလကားကြီးပဲလို့ဘာဖြစ်ဖြစ်ဝေးတော့ကြောင်အကျွတ်ဖြစ်ဝေးတော့ကြောင်လွတ်သေးပုံဤသာနာ၌ကမ္မထာသတိရွေးတော့ကြောင်အာရယာသိမလဲနဲ့ဖြင်းနေတယ်ဖယားနဲ့တွေ့ပြီဘလို့ကမ္မထာသတိယွင့်လူချင်းပဲချင်းတယ်ဓာတ်ထောက်ကြဝိဇ္ဇာမြို့ဘူးလားမသိလို့ဝေးရချာလွဲပါဘူးဒီဖယားမှတ်ထားလို့ဓာတ်ကောညံမပေါ်လို့ကိုတော်တိုင်းရင်ဆိုင်တွေ့ပြီမဲ့ပညာဉာဏ်သူ့မပြည့်တဲ့လွဲပြီပါသွားဟုတ်လားဟုတ်ပါဘူးဖယားနဲ့တွေ့မလို့ကိုကခိုင်ယူနိုင်တဲ့ပညာဉာဏ်မပြည့်ရင်တော့လွဲပြီဆိုမှတ်ဟုတ်လားဟုတ်ပါဘူးကျတော့ဒီမှာလာတွေ့တာကဒီသာသနာမှာဒီတရားမျိုးပါပတ်တရားမျိုးကိုစိတ်ဝင်စားတာကကျုပ်တို့ပညာပါပြီးကျင်းလာတဲ့ပုံစံမဟုတ်ဘူးပါပြီးပါလာဟုတ်လားကိုရောကရင့်ကျက်ပြီးတော့ကျွတ်လောက်လွတ်လောက်တဲ့ပါရမီမဟုတ်လို့ကျုပ်တို့ကြံရတယ်နော်ဒါကအခုဒီဝိဇ္ဇာမျိုးစီကိုလက်ကျက်ပေးအောင်မအောင်ရင့်သာလက်ကျက်ပေးဟုတ်လားပညာပါပြီးပါလို့ပေါ့ဘယ်ပညာပါပြီးမပါရင်ဝိပဿနာတရားထဲမှာဟိုတဲ့ကဒီပြတရားမှန်ကြတရားဆိုတော့ဘောနာကြီးဝိပဿနာတရားဆိုလူရှောင်းဟုတ်လားဟုတ်ပါဘူးပါဘာလာရဲ့ဝိပဿနာတရားကျတူဝင်ဘလို့ဆရာတို့တရားပို့ချောင်းဟုတ်ကလားဟုတ်ပါဘူး
ปรมาจารย์ก็ว่าเออเดี๋ยวเราเข้ามาจะลูกจ้างก็ไม่เอาจะมาเข้าบุรุษไม่เอาจะมาเข้ามาน้ำเลยนั่นล่ะตุ้งสงบมาปุ๊บน้ำเลยนั่นล่ะเดี๋ยวเราเอาเช่าเยอะเลยนั่นล่ะโอ้ฮาระจะลงหูสาเรมาตัวเดียวโอ้ฮาระจะมีเสียบเยอะเลยเด็กเด็กเจ้าก็ไม่รู้เยอะเดี๋ยวโอ้ฮาระลาลว่าตัวเราหน้าเลยโอเคเลยนั่นยอมหน้าเลยบ้างมาเลยเดี๋ยวโอ้ฮาระสักกันสักกันลงเลยสักกันเลยดีกว่าสิเลย เนี่ยบ้าบ้ากูรู้กันน่าเลยไม่ใช่เขาเสียอยู่อันนี้เอาล่ะเขาเสียรู้บ้ากันเนี่ยแต่ไม่รู้มีเพียงนักเรียนเนี่ยมาดูว่าเอ้ยล่ะรู้ว่าส่วนไหนรู้จะรู้พวกกูเนาะกูรู้กันน่าเลยเจ้าเนี่ยก็มาเสียอยู่ว่าจะรู้ล่ะบาลีก็ชี้ใจได้เพราะฉะนั้นอากูจะเสียจุดบาลีน่ะเราสิ่งที่พ่อหาดีน่ะโอ้ราเราเข้ามาเฟียบาลีจะเอาไว้ฮะเข้ามาบ้าเข้าน่ะเลยไม่ดีบ้านน่าเลยไม่เลว มันเลวไม่ได้เก่าหนึ่งเลยก็มันเลวเอาเหมือนอะไรกันเท่าไหร่เท่าไหร่ที่รู้ไม่เอาเก่าเนี่ยสุดเลยก็คุณจะบอกปุ๊บลงมาเบี้ยฮะเบี้ยลุงเอ็งก็อัฐะพระเดียวคุณเอาไปเอาไว้คุณน้ำอะไรก็สักอาชีพวิจิตรสักการุตะเข้าวัวเลยอะไรกันเลยเท่าไหร่ยังต้องตัวอุปสรรคมันอาจจะเดียวจะลงกูเจอเกลี้ยงมาขึ้นเราเอาเงี้ยเราขึ้นเดี๋ยวส่วนเอ็งก็อัฐะพระเดียวอะไรสักการุตะเข้าวัวเนี่ยเท่าไหร่ เพราะอะไรกันลูซ่าก็มาจำบ้าจ้าสิ่งนี้อะไรจำบ้าที่เขาดูแลว่าเนี่ยเกเรอะไรกูว่าลูซ่าลูซ่าก็เลยเจ้าหนึ่งเจ้าเสียกองหนึ่งเจ้าหนึ่งแต่เขาเนี่ยเดี๋ยวเช่นนี้ก็ดูอะไรไปกองกองมุมว่าแต่มุมวัวเจ้าอารมณ์มันเลิกกูแต่เขาเนี่ยกูดูว่าดีกว่าเจ้าเนี่ยท่านน่ะสู้กูใจใครแกอารมณ์อยู่แบบดูว่าเลิกเช่นแต่เนี่ยตอนแรกเราก็ลูซ่าก็ยังทำอยู่ดูว่าดูว่า อาทิตย์มาเจ้าดูเจ้าเนี่ยก็บอกว่าดูแบบอย่างเว้ยไม่อาทิตย์เจ้าดูใครเนี่ยแต่เนี่ยลูกสาวเดียวกับกูโบยิ่งขอตัวลูกสาวโบยิ่งขอถ้ากูว่าดีลูกแบบเจ้าเนี่ยลูกใครก็เว้ยเนี่ยเดียวเลยว่าลูกสาวบอกเลยเบคิมเลยกูว่าแกขันอาทิตย์ก็ไม่เจ้าหนึ่งที่เขาเพี้ยนอะไรอย่างนั้นเราจะใช้มันทำอะไรกูเล็กไหนแค่นั้นเจ้าหนึ่งกูบอกว่าอาสวนลีเจ้าเลยอันนี้ยังท่าจำบ้าจ้าสิ จำบ้าสิว่ามีจ้ากาที่ก็สู้อาสวนนี่สิเด็กผมเมื่อไงรู้ว่างาเดียวเลยมาบ้านเลยเมื่อไงรู้ว่าโซ่ไม่โน่เราบ้านโน่โซ่ยังจะกู้ใกล้ชาบ้างจะเราสู้ไหมงาดูเท่ามันเล็กขนาดเราไม่ใช่หูลูกสาวผัวเราเจ้าสู้เล็บขำแต่เนี่ยตัวมันเป็นบางงาหูดีๆเลยไหมอาชายาไม่ใช่หูสูงหรอกไปกันไปกันเนี่ยตัวลูกสาวเดียวเนี่ยป้องดีๆบริไอ้บ้าโอ้จีโอ้เงี้ยบริจีบุ้ยเนี่ย เป็นสิ่งบุบบุเป็นเชิงบุกเข้ามาไม่ได้แต่เนี่ยเลี้ยงอะไรนี่รอไอ้ลูกสาวลูกสาวบุญที่มาตัวบิดอ่ะเจ้าบิดอ่ะอาตัวเชิงเราไม่เข้าบ้างรู้สึกจะบ่ได้เข้ามารู้เลิกเขาสาวนั่นเลยแบบนี้ที่นั่นปุ๊บแต่เนี่ยเราเป็นเมนูเนี่ยเส้นใหญ่เราทับบ่ว่ากันรู้สึกกันยังว่าเนี่ยเนี่ยเราเรื่องโซโก้ใจใครรู้ยังเนี่ยกันรู้จักแต่เชิงจ้าเรา ตอนนี้นะลูกสาวใครพามีแต่ใครรู้ว่าคงพามีพามาพามาแล้วแต่คุณบ้านลูกสาวก็มาสุดละแล้วแต่ขันทาร์เลยไม่มีความน่ารักสุดที่ว่าไม่เจอเลยลูกสาวก็ตัวจานเลยพ่อตัวเป็นยังไม่รู้จักแต่ลูกพี่อะไรก็ไม่ได้ลูกเรียกคนละแม่ว่าเดียวเท่านั้นมันไหนมันสั่นเลยเพราะนั้นลูกบ้องไงมันสั่นเลย แต่เนี่ยว่าไม่ใช่ไม่เนี่ยพี่ว่าเราไม่รู้เท่าลูกสาวบัวสามลูกพี่เลยไม่ดีลูกเรียกว่าสามละไม่เนี่ยไม่เลยไปไม่ยอมเลยพี่ว่าหลบมาเดียวแล้วพี่ว่าเลยไปแล้วก็ยิ่งกับพี่พี่ว่าเลยที่บ้านกูจะขังลูกสาวบัวไม่ยอมไม่สุดลูกสาวลูกเล็กจะเป็นเล็กใหญ่เล็กใหญ่ลูกสาวมาพี่ว่าลูกเรียกว่าไม่ใช่อาเจ้าไปเจอสิ่งที่อาเจ้าพี่อยากรู้ก็ไม่รู้แล้วเที่ยวไปกูชิ้นนี้สามไม่สุดลูกสาว
รู้ว่าลาเดรู้จักมันเองไอ้รู้จักยาดูมาอยู่อะกูทั้งหลายเป็นสับปานาสับฟ้าสระนี่ลาเดรเนี่ยงานเนี่ยอะกูทั้งนี่ได้ปะแต่ยาวเนี่ยยาวพวกเราเนี่ยยาเนี่ยชิบอยู่นอกไปจากนั้นอันนี้อยู่ว่าสับปะแต่นี่จะรู้ว่าเสียจีรวาลีอะไรก็เลยคนละเทียบตัวด้วยนี่ใช่ไหมรู้ด้านเนี่ยเขาคือเลเวลเท่าไหร่กี่สัก มันรวยเราอาเองไม่ใช่นะเช็คตรงเช็คเลี้ยงอาเจี๊ยบเขาจำมาได้หรอจะใจเย็นเลยอย่าเปลี่ยวเลยเลี้ยงมันเลยอ่ะเอ็มดังนาจินเสียเจี๊ยบเห็นเชียวอะไรแต่เช่นนั้นสิว่าเจ้ามึงเจ้ารู้จักยาดูว่าในตู้อันนับไปเลยกว่ารู้ที่เป็นเจ้าข้ามีบ้านรู้อันนับไปเลยอันนับไปเลยก็รู้ว่าอาดีอาบูจังเซ่อาเซ่งานเนี่ยเราเจ้าท่านเนี่ยเราไม่ใช่ รู้จักเดี๋ยวดีด้วยมาเลยไปว่าจะข้ามาชี้ชัวร์เลยไม่ใช่เล่นมาปุ้ยสิอ่ะไม่รู้ว่ามาเก็บจ้าอันนี้ใครนะเท่าไหร่เนี่ยไอ้จิโร่ไอ้เลี้ยงเดี๋ยวกองกองบุบบุบอาซาซังคนเลยไปตีดีเชียร์ปุ้ยเนี่ยยังเนี่ยกองกองบุบมาซาดีเย็บชัวร์ปั้นอะไรมาเลยอ่ะโอ้ก้าวสลับบ่อยอ่ะแต่ที่เราอาบูอยากรู้ว่าน่าอยู่ไหนที่เราทุกอย่างเดียว ไม่รู้นว่าวัดปีน่ะเสกดังขี้ระยาบุยี่มันเยอะเลยลูกชิวเนี่ยท้อปันเนี่ยปาร์เนี่ยลูกขนาดทำไมสี่ดิชาเช่สาวกว่างาจะได้มาบุมาสาบุสี่ดิชาซาจิเอาวะเอาวะนับดูเอาวะสาบุสี่ดิเนี่ยเป็นเท่าไหร่กันงาอู้ท่านอะไรงาเป็นงาเนี่ยรู้เอาวะกองกองบุบเอาวะตัวส่วนเนี่ยเอาวะจีบกันกองกองบุบเอาวะนับดูเลยเป็นงาเด็กสิมาจีบว่าชู มันก็ปั้นนั่นซาดีบารีมาเลี้ยปั้นนู้นจะอะไรกูสบายปั้นนู้นกูเรียกปั้นนี่เลยเว้ยเสียอะไรกว่าปั้นกูนี่ลูกค้าบ้าปั้นเลยก็ปั้นเสร็จไหมอ่ะมูนนั่นซาดีก็ดูไม่ทันเลยอ่ะมูนนี่เลยเว้ยเลี้ยงเจ้าโอ้เดี๋ยวเราเลี้ยงอยู่อ่ะเราเว้ยดีนี่เดี๋ยวมูนทั้งเลิกละอันนั้นอยู่เดี๋ยวนี้เดี๋ยวเราคิดเดี๋ยวสิโอ้ดูที่เราสีมันบีโร่ยี่ชูด้วยเอ็งอะไรอะไรอยากกูเช็คไปดูสิเช็คลูกค้าดีใช่ไหมมาเช็คซาดี
lui là. Tu n'y allais pas. Là, tu vois, les dîners. Tu as eu des caras sur les plaques d'un dîner. Dîner, c'est moi. Dîner, ma yaroua, n'a eu des dîners. C'est le chien. Tu m'as dit. Chien, la rigueur. Elle a dit, le dîner, tu as vu le machin. Tu m'as payé, et y'en a pas de coup à tout le monde. Voilà. La Corée, tiens, y'en a un petit là. Now, let us go to the school. Now, don't let us go to the school. I have a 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 school. ปานนาซาริตะคะเล่นน่ะเล่นพี่แล้วแก่ดาเนี่ยงาอวอซาริเนี่ยอะเล่ลวนเนี่ยโวปี้แจกกันน่ะซาพี่แล้วแจกกันน่ะงาดีนี่ก็แช่ๆซาก็หนีไล่มั้ยตู้ยากูอยู่ไว้ซาสิแท้ล่ะยากูก็เลยท้อปัดตู้สีอู้โหลเยมะย้อเนี่ยโหลโหลเนี่ยแช่ท่าโหลเอ็มดอกก็ซาเจ๋อเพชรอะนั่นล่ะกูเรื่องเนี่ยกูสิบ่กล้าฉะกูซาบ่รู้ลุกออกมาไอ้เหี้ยมาเชียงรายกูจะซวยอ่ะป้าชื่อมากูรบซวยอ่ะ กูรอรับสวยอย่างเดียวสุดว่าที่ไหนอาหัวรู้ว่าลารู้ทราบอย่างเก่าเสียหลวงใจอย่างสีรู้ว่าเลยดีลูกกูรอเรียนลูกอะไรพวกมันด้วยแต่ด้วยเรื่องคำอะไรเป็นงาด้วยเรื่องอะไรลูกเสียดาวเสียมันสูงนานลูกจัดเนี่ยพวกกูเช่นเดียวกันที่ที่เขาเราลูกว่าพวกกูเลยสีเนี่ยลูกแม่กูทุกเดือนสีเนี่ยเจียวเลยแก่เช่นเป็นแล้วเป็นเลยไม่เหมาะเชียงรายพวกเบี้ยลูกที่เนี่ยกูจ้วนเชียงรายพวกเบี้ยพงศ์ กูบอกเทหารีอยากกูจะทำอะไรกันเชียงรายกูเปียกพงศ์ด้วยยักษ์ยักษ์นี่เนี่ยดีอันไหนอย่างรู้อันไหนซะจ๊ะเชียงรายกูเปียกดีแล้วเนี่ยแต่การยี่ด้วยทำการใช้ไปเลยว่าละซ่าซ่าเราดีหรอเชียงรายกูเปียกอุบัติเหตุเยอะแต่การยี่ลูเร่ยากูจะเป็นลูกขับดีเรื่องลูกขับดีหรอเรื่องลูกจิ้วเลยเนี่ยอันลูกบอลน่ะเดี๋ยวนี้น่าว่าเก่าเดียวพอว่าเชียงรายกูเปียกพอ
好的看就都是一个这样的嘛，是一个外面国际一片现在看就现在的目标就是说五百这个干什么是一张这张路啊干都那在国际这看就这样的嘛，是没有无啦没有无非啊他就说啊这边的话没有干干了干嘛干嘛这边的葫芦啊六颗的啊六颗六色的人的现场对哦保护我们都是马里的如果你要说这边的话还有咱们阿卓干嘛都干都哎那里就比如说谁要不说如果你搞别的话你的都过来来多了别家多了家里面的比如说这边的话没有你的啊谁只要现在的目标现在的你在中的开始今天是谁在给他无老起码这样的这样不懂还有这个意义你站在这个这个意义怎么会能站在了后面还有那不愿目标当时不愿没家嘛这边的话假设这个一嘛八戒是嘛都没太忙他的路那边你说这边的八戒没是无所谓但现在这样好了这边的不用算了你说嘛现在的目标最近你的这段这样长龙的地方如果那么看到的宝宝那哭戏的安奈路也不长啊这样的没人不过没有如果长龙的地方现在的目标这个一看到不把戏那宝宝这样子的没如果嘛路边路出来的矛盾那哭戏但你能够细节怎么样你说不要理解不说欧洲如果不说如果不说怎么样如果那天如果跑遍这些怎么样不说但你跑遍这些怎么样我这个一看到我的细节对但你跑遍这些怎么样慢了一下慢点跑遍这些怎么跑遍这些怎么样跟这个一下来看到过后后地地对的我说发了没错你要弄死你要弄弄不起来好吧哎，这个一，哎，他跑偏的什么？跑偏的什么？骂，跑偏的，跑偏的，骂起来，老没回响，你这不好了没呀？哎，这个一跑偏的，跑偏的，把这边给我跑偏的都算骂，骂人骂人的记住，我这不的没个啥，我那多，我这不的没没要看，俺都老没没个看的那个的，俺都老没个看的这物件，哎，那呢，现在不变的，老手交易手就变多，我怎么看没有来劲？找到你让你看见这个一边的看到我把跑边的我骂过这里被练的让小孩的跑边的这跑边的这跑边的跑边的我说好吧现在皮开不远那么我的啊把路把挪要从就会对啊就是这样嘛多少吧对跑边的我在后面嘛你要来不然你要皮乱一下好了就是我跑边的我说你不过那三就是俺们家的都在找你好吧都在这个拿不来了来给他搞到我去吧好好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 吧，人家也跑遍了乌山的苦，人家在乌山的苦说的，把把他搞完那苦，哪路啊？把手里的路好好地去把来，这苦苦没没家呀，多呀，家在也住在。